ອັບເດດລ່າສຸດກໍແລ້ວກັນທຸກຄົນ ກັບສອງຄົນລາວສຸດທ້າຍທີ່ຍັງຕິດຢູ່ໃນຖ້ຳອອກມາບໍ່ໄດ້ທຸກຄົນ ແລະ ວັນນີ້ກໍມີຂ່າວດີອີກແລ້ວ ເມື່ອທີມກູ້ໄພຈາກເມືອງໄທ ແລະກໍຈາກຕ່າງຊາດທີ່ພວກເຂົາມາຊ່ວຍເຫຼືອໃນຄັ້ງນີ້ທຸກຄົນ ລ່າສຸດມີການໂລຍຕົວລົງໄປໃນປ່ອງຂອງຖ້ຳຢູ່ດ້ານບົນທຸກຄົນ ແລ້ວ ຜະເອີນເຄາະຫີນຢູ່ໃນຖ້ຳ ແລ້ວໄດ້ຍິນສຽງເຄາະຫີນຕອບກັບມາທຸກຄົນ ເປັນຄັ້ງທີສອງແລ້ວມື້ນີ້ທຸກຄົນ. ວັນນີ້ດຽວເຮົາໄປຮັບຊົມຄລິບກັນວ່າຈະທຳອະໄລຍັງໄງບ້າງໃນການຊ່ວຍເຫຼືອສອງຄົນສຸດທ້າຍ ເພາະວ່າຍັງມີຂ່າວດີຢູ່ວ່າສອງຄົນນັ້ນຍັງລໍຖ້າການຊ່ວຍເຫຼືອຢູ່ໃນຖ້ຳແຫ່ງນີ້ທຸກຄົນ. ເຮົາໄປຮັບຊົມຄລິບພ້ອມກັນທຸກຄົນ ໄປດູເຫດການທີ່ວ່າເຈົ້າໜ້າທີ່ໂລຍຕົວລົງໄປໃນປ່ອງຖ້ຳກັນທຸກຄົນໄປ. ເຊິ່ງວ່າເລື່ອງຂອງການຊ່ວຍເຫຼືອສອງຄົນສຸດທ້າຍກໍຍັງຄົງດຳເນີນການມາເຖິງທຸກວັນນີ້ນະທຸກຄົນ ແລ້ວກໍເປັນການຮ່ວມມືກັນຂອງເຈົ້າໜ້າທີ່ກູ້ໄພຈາກຕ່າງຊາດ ແລ້ວກໍຈາກປະເທດໄທ ທາງຝ່າຍລາວນຳທຸກຄົນ. ຫຼາຍຄົນກໍຍັງຄົງໃຫ້ຄວາມສົນໃຈ ແລ້ວກໍຍັງລໍຕິດຕາມຂ່າວແບບບໍ່ຢຸດກັນເລີຍນະ ກັບສອງຄົນສຸດທ້າຍວ່າຈະຊ່ວຍອອກມາໄດ້ເມື່ອໃດຍັງໄງທຸກຄົນ. ລ່າສຸດກະມີເຫດການທີ່ວ່າເປັນຂ່າວດີນະທຸກຄົນ. ການຄົ້ນຫາກໍຄືຍັງຄົງຄົ້ນຫາຕັ້ງແຕ່ເຊົ້າຈົນເຢັນກັນເໝືອນເດີມທຸກຄົນ ເພາະວ່າທຸກຄົນຍັງລໍການຊ່ວຍເຫຼືອຢູ່ໃນຖ້ຳນະທຸກຄົນ ກັບສອງຄົນທີ່ວ່າຍັງຕິດຢູ່ໃນນັ້ນ. ແລະ ລ່າສຸດກໍມີການອັບເດດກັບການເຂົ້າໄປຄົ້ນຫາຂອງທີມກູ້ໄພຈາກເມືອງໄທທຸກຄົນ ໂດຍສະເພາະກໍແມ່ນການນຳທາງໂດຍພີ່ເກັ່ງນະທຸກຄົນ ທີ່ເຂົາຊຳນິຊຳນານເລື່ອງການຊ່ວຍເຫຼືອແບບນີ້ຢູ່ແລ້ວນະ ກັບການໃຊ້ຄວາມຮູ້ຄວາມສາມາດຂອງພີ່ເຂົານະ ທີ່ຊ່ວຍເຫຼືອຄົນມາຫຼາຍແສນຫຼາຍລ້ານຄົນແລ້ວທຸກຄົນ. ແລະ ລ່າສຸດກໍມີການເອົານັກປີນຜາ ຫຼືວ່ານັກໂລຍຕົວຈາກຕ່າງຊາດທຸກຄົນ ມາຊ່ວຍໃນການຄົ້ນຫາທຸກຄົນ. ເຮົາມາດູພາບມຸມສູງກັນທຸກຄົນ ຈຸດທີ່ມີຄົນລາວຕິດຖ້ຳນັ້ນທຸກຄົນ ຈະເປັນພູເຂົາແບບນີ້ເລີຍນະ ແລ້ວກະດ້ານລ່າງກໍຈະເຫັນສະພາບການທຳເໝືອງແຮ່ນະທຸກຄົນ ເຫັນບໍ່? ປະມານນີ້ເລີຍ. ນີ້ກໍຄືພາບມຸມສູງລ່າສຸດທຸກຄົນ ຈະເຕັມໄປດ້ວຍພູເຂົາທີ່ວ່າລ້ອມຮອບເປັນປ່າອັບຊື້ນເລີຍແຫຼະ ເພາະວ່າຝົນຕົກຕະຫຼອດເລີຍນະ ຊ່ວງນີ້ກະເປັນຊ່ວງຂອງໜ້າຝົນແດ່ ກໍບໍ່ຕ້ອງພູດເຖິງນະທຸກຄົນ ຕົກເຍອະມາກ ເປັນອຸປະສັກສຳຄັນໃນຕອນນີ້ເລີຍທຸກຄົນ. ການສຳຫຼວດປ່ອງນີ້ແຫຼະທຸກຄົນ ທີ່ວ່າຈະໄດ້ພາທຸກຄົນໄປເບິ່ງວ່າ ເຂົາເຂົ້າໄປດ້ານໃນເລິກເຖິງ 70 ເມດທຸກຄົນ ເປັນຄວາມຫວັງທີ່ຫຼາຍຄົນຢາກຈະເຫັນນະ ກັບສິ່ງນີ້ທຸກຄົນ. ມີການວາງແຜນກັນແລ້ວວ່າຈະລົງໄປຍັງໄງທຸກຄົນ. ດຽວທຸກຄົນກໍຈະເຫັນວ່າການໂລຍຕົວລົງໄປນັ້ນຄ່ອນຂ້າງທີ່ຈະຫຍຸ້ງຍາກທຸກຄົນ ເພາະວ່າເປັນປ່ອງທີ່ມີຫີນແຫຼມຄົມ ແລ້ວກະໄດ້ມຸດໄດ້ລອດໄປນະທຸກຄົນ. ນີ້ກໍເປັນຄວາມຊ່ຽວຊານຂອງນັກປີນເຂົາ ນັກໂລຍຕົວຈາກຕ່າງປະເທດທຸກຄົນທີ່ເຂົ້າມາຊ່ວຍສອງຄົນລາວສຸດທ້າຍນີ້ ເພາະວ່າມີແຜນການທຳແບບ ມີການວາງແຜນແບບໃໝ່ກັນຂຶ້ນມາທຸກຄົນ ເຫັນບໍ່? ນີ້ຄືຄລິບທີ່ວ່າມີການອັບໂຫຼດລົງລ່າສຸດທຸກຄົນ ກໍຄືລົງໄປແລ້ວນະ ລົງໄປເລິກເຖິງ 70 ເມດທຸກຄົນ ແລ້ວກໍທຳການໃຊ້ຫີນທີ່ວ່າຢູ່ດ້ານໃນເຄາະກັບຜະໜັງຂອງຖ້ຳທຸກຄົນ ແລ້ວໄດ້ຍິນສຽງຕອບກັບມາ ກໍຄືຄົນຢູ່ດ້ານໃນ ຄົນລາວສອງຄົນແຫຼະ ເຄາະກັບຄືນມາທຸກຄົນ. ຄລິບລ່າສຸດເລີຍ ເພິ່ງລົງໄປຕວດມາຫວ່າງຊ່ວງເຢັນໆນີ້ນະທຸກຄົນ. ອັນນີ້ທີມໂລບຊຸດທີສອງ ນຳໂດຍອາຈານປ້ອງນະທຸກຄົນ ຢືນຢັນອີກຄັ້ງແລ້ວວ່າ ມີການລົງໄປສຳຫຼວດປ່ອງນີ້ ປ່ອງທີຫ້າທຸກຄົນ ຢູ່ດ້ານບົນຂອງຖ້ຳນະ ເລິກລົງໄປ 70 ເມດ ແລ້ວໄດ້ຍິນສຽງເຄາະຝາຜະໜັງກັບຄືນມານະ ຖືວ່າເປັນຂ່າວດີທຸກຄົນ. ສຳລັບເລື່ອງນີ້ກໍດັງໄປເຖິງທົ່ວໂລກແລ້ວນະທຸກຄົນ ສື່ຕ່າງປະເທດຫຼາຍຊ່ອງດັງໆຂອງຕ່າງຊາດກໍໄດ້ມີການນຳສະເໜີນະ ກັບເຈັດຄົນລາວທີ່ວ່າຕິດຖ້ຳໃນຊ່ວງນີ້ນະທຸກຄົນ. ກໍມີການຊ່ວຍເຫຼືອແບບບໍ່ຢຸດທຸກຄົນ. ດຽວເຮົາໄປຟັງຄລິບສຽງສັ້ນໆກັນ. 3 นาฬิกา 11 นาทีครับ ทางบนถ้ำเนี่ยแจ้งผ่านวอน้อยกะมุกกะมิกบอกมาว่า ได้ยินเสียงเคาะอีกแล้ว ได้ยินเสียงเคาะกลับออกมา เคาะได้ยินป้อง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 นะครับ ก็น่าจะมีข่าวดีว่าน่าจะรอดชีวิตนะครับ คงไม่มีอะไรมาเคาะแล้วแหละนะครับ ก็มีแต่น่าจะเป็นคน ນີ້ຄືການອັບເດດລ່າສຸດນະທຸກຄົນ. ນີ້ກໍມີການວິທະຍຸສື່ສານມາເຖິງໜ່ວຍແພດທີ່ຢູ່ໜ້າຖ້ຳນະ ວ່າຕອນນີ້ໄດ້ເຈີສຽງຕອບກັບເຄາະຜະໜັງໃນຖ້ຳຕອບກັບຄືນມາແລ້ວ ໝັ້ນໃຈວ່າ ເປັນສຽງຂອງສອງຄົນນັ້ນແນ່ນອນ. ທຸກຄົນກຳລັງຫາຊ່ອງທາງຊ່ວຍເຫຼືອຢູ່. ເຊິ່ງວ່າກຳລັງໃຈຈາກພີ່ເກັ່ງຂອງເຮົາກໍຍັງບໍ່ໝົດ, ທຸກຄົນຍັງເດີນທາງໄປມອບກຳລັງໃຈ ແລ້ວກະພູດເຖິງເຫດການໃນຄັ້ງນີ້ວ່າ ຍັງໄງກໍຈະຕ້ອງຊ່ວຍເຫຼືອສອງຄົນສຸດທ້າຍນີ້ອອກມາໃຫ້ໄດ້. ນີ້ກໍເປັນຄອບຄົວຂອງສອງຄົນສຸດທ້າຍທີ່ວ່າພວກເຂົາມາລໍຢູ່ໜ້າຖ້ຳທຸກວັນເລີຍທຸກຄົນນະ. ເຫັນທີມກູ້ໄພຈາກເມືອງໄທມາທີໄລກໍ ໂອ້ ເຂົາຈະຮ້ອງໄຫ້ທຸກຄັ້ງ ເພາະວ່າຢາກຈະໃຫ້ຊ່ວຍເອົາສອງຄົນທີ່ວ່າເປັນຄອບຄົວຂອງພວກເຂົານັ້ນອອກມາໃຫ້ໄດ້ ແລະ ພີ່ເກັ່ງກໍໄດ້ຮັບປາກແລ້ວທຸກຄົນວ່າຈະເອົາອອກມາໃຫ້ໄດ້ແນ່ນອນກັບສອງຄົນສຸດທ້າຍ ບໍ່ຕ້ອງເປັນຫ່ວງນະ ເພາະວ່າທີມກູ້ໄພກໍແບບທຳງານເຕັມທີ່ກັນຢູ່ແລ້ວ ທຳງານເຕັມທີ່ ທຸກຄົນຕ້ອງໄດ້ກັບບ້ານຢ່າງປອດໄພ ແລ້ວກໍມາຢູ່ກັບຄອບກັບຄົວໃຫ້ໄດ້ນະ. ອັນນີ້ກໍເປັນນ້ຳຕາແຫ່ງຄວາມດີໃຈທຸກຄົນ ຂອງຄອບຄົວທີ່ວ່າຍັງຕິດຢູ່ດ້ານໃນ ກໍຄືສອງຄົນສຸດທ້າຍນັ້ນແຫຼະທຸກຄົນ. ເຊິ່ງວ່າຕອນນີ້ກໍຫຼາຍຄົນກໍຍັງລໍລຸ້ນຢູ່ວ່າຈະອອກມາໄດ້ເມື່ອໃດ ເພາະວ່າມັນເປັນງານຄ່ອນຂ້າງຈະຍາກທີ່ສຸດ ເພາະວ່າເຂົາຕັດການຄົ້ນຫາຈາກການມຸດໃນຖ້ຳເຂົ້າໄປກ່ອນນະທຸກຄົນ. ກໍມີພຽງແຄ່ດູດນ້ຳ ສູບນ້ຳອອກຈາກຖ້ຳ ແລະ ດ້ານບົນກໍຈະມີການຕິດຕາມອັນນີ້ເລີຍນະ ຫາປ່ອງໃໝ່ລົງໄປເລື້ອຍໆ ສຳຫຼວດໄປເລື້ອຍໆທຸກຄົນ. ເຊິ່ງວ່າທີມນີ້ກໍຖືວ່າເກັ່ງແນ່ນອນນະ ເປັນທີມໂລຍຕົວໂດຍເຊືອກ ຫຼືວ່ານັກປີນຜາ ປີນຖ້ຳຈາກປະເທດໄທນະທຸກຄົນ. ເພິ່ນນີ້ກໍເປັນອາຈານປ້ອງນະ ເມື່ອກີ້ກໍເປັນຜູ້ຊຳນິຊຳນານເລື່ອງ ຜູ້ຊ່ຽວຊານເລື່ອງນີ້ຢູ່ແລ້ວນະ ກັບການປີນໜ້າຜາ ລົງໄປສຳຫຼວດພ້ອມກັບຊາວຕ່າງຊາດທີ່ວ່າເປັນຜູ້ຊ່ຽວຊານເຊັ່ນກັນທຸກຄົນ. ກໍມີຂ່າວດີອອກມາແບບນີ້ເລີຍ. ລ່າສຸດກໍໃຫ້ທຸກຄົນລໍຖ້າຕິດຕາມວ່າຈະເອົາອອກມາໄດ້ເມື່ອໃດ. ໂອ້ ບ່າວພິມກໍລຸ້ນແຮງທຸກຄົນ, ຄົນລາວຫຼາຍລ້ານຄົນກໍລໍຖ້າຕິດຕາມຂ່າວນີ້ນະ. ນີ້ ແລ້ວກໍມີການອັບເດດໃໝ່ທຸກຄົນ ກໍຄືມີການສ້າງ ຂຸດອັນນ່າ ໜອງນ້ຳນະທຸກຄົນ, ຂຸດໜອງນ້ຳເພື່ອຈະເປັນບ່ອນລະບາຍນ້ຳອອກມາຈາກຖ້ຳໃນວັນນີ້. ກໍມີການຂຸດເພີ່ມອີກຕື່ມບໍ່ໜຶ່ງນະ ເພື່ອຈະເປັນບ່ອນກັກນ້ຳທີ່ວ່າດູດອອກມາຈາກຖ້ຳນັ້ນ. ແລ້ວສອງບໍ່ທີ່ວ່າມີການຂຸດກໍຖືວ່າເຕັມກັນແລ້ວ ລົ້ນກັນແລ້ວນະ, ກໍຄືວ່າຕ້ອງໄດ້ຂຸດເພີ່ມອີກຕື່ມ ເພາະວ່ານ້ຳໃນຖ້ຳນີ້ມັນຈະເຕີມທຸກໆວິນາທີນະທຸກຄົນ, ເຕີມທຸກໆວິນາທີ ເພາະວ່າມັນຝົນຕົກຕະຫຼອດນະ, ຝົນຕົກຕະຫຼອດ. ນີ້ ແລ້ວກໍໜຶ່ງໃນນັ້ນທີ່ວ່າຕິດຢູ່ໃນຖ້ຳທຸກຄົນ ກໍຄືເປັນພີ່ຊາຍຂອງກູ້ໄພ ອາສາສະໝັກກູ້ໄພຈາກເມືອງລາວທຸກຄົນ ເຫັນບໍ່? ນ້ອງຄົນນີ້ເລີຍ ທີ່ວ່າໄດ້ເຂົ້າຮ່ວມທີມກັບທີມຂອງຄຸນປອນນະ, ທີ່ວ່າຍັງພີ່ຊາຍຂອງເຂົາທີ່ວ່າຕິດຢູ່ດ້ານໃນນັ້ນ ເຂົາກໍຂໍຝາກທີມງານກູ້ໄພຫັ້ນຊ່ວຍເຕັມທີ່ນະ ເອົາອອກມາໃຫ້ໄດ້ທຸກຄົນ. ນີ້ຄືນ້ອງຄົນນີ້ເລີຍທຸກຄົນ ທີ່ວ່າຢືນຄຽງຂ້າງກັບກູ້ໄພໄທນີ້ນະທຸກຄົນ, ຄົນທີ່ໃສ່ເສື້ອສີນີ້ທຸກຄົນ, ເສື້ອສີເທົານີ້ເລີຍ, ນ້ອງຄົນນີ້ເລີຍ ທີ່ວ່າມີພີ່ຊາຍຂອງເຂົາຍັງຕິດຢູ່ດ້ານໃນ. ເຂົາກໍໄດ້ມາຊ່ວຍຕັ້ງແຕ່ທີມກູ້ໄພມາວັນແລກເລີຍ ຈົນມາເຖິງວັນນີ້ກໍຍັງບໍ່ໄດ້ກັບນະ, ກໍໄດ້ໃຊ້ຊີວິດຢູ່ກັບທີມກູ້ໄພຈາກເມືອງໄທນັ້ນແຫຼະ, ໄດ້ກິນໄດ້ຢູ່ໄດ້ນອນນຳກັນທຸກຄົນ. ແລ້ວກໍມີການທຳປິດລຳຫ້ວຍລຳທານຢູ່ດ້ານບົນຂອງຖ້ຳທຸກຄົນ ລ່າສຸດນະ. ເພາະວ່າຈຸດນີ້ກໍອາດຈະເປັນຈຸດໜຶ່ງທີ່ວ່າຝົນຕົກມາໜັກແລ້ວ ນ້ຳໄຫຼເຂົ້າຖ້ຳ, ຊາວບ້ານຢູ່ບໍລິເວນນັ້ນກໍມາຊ່ວຍກັນນະ ທຳຄູກັ້ນນ້ຳ ບໍ່ໃຫ້ນ້ຳໄຫຼລົງໄປໃນປາກຖ້ຳທຸກຄົນ. ເອົາທຸກວິທີທາງ, ທີມສຳຫຼວດຈາກເມືອງໄທກໍ ໂອ້ໂຫ ຊ່ວງນີ້ກໍຝົນຕົກໜັກ ກໍຕ້ອງໄດ້ສຳຫຼວດແບບລະມັດລະວັງນະ, ກໍໄດ້ຂີ່ສະໄລເດີກັນລົງມາທຸກຄົນ. ເປັນພາບທີ່ເຂົາກໍບອກວ່າກໍມີຄວາມສຸກໄປອີກແບບ ໃນຂະນະທີ່ເດີນສຳຫຼວດກໍໄດ້ສະໄລລົງມາແບບນີ້ນະທຸກຄົນ. ເປັນທີມກູ້ໄພຜູ້ຍິງນະ ຈາກເມືອງໄທ ທີ່ວ່າເປັນທີມຂອງຄຸນປອນນັ້ນແຫຼະ. ນີ້ທຸກຄົນ ຫຼາຍຄົນກໍເລີຍ ເພາະວ່າວັນນີ້ທຸກຄົນເດີນປ່າກັນເຍອະມາກນະ ເກືອບໝົດທຸກຄົນເລີຍ. ອາຫານການກິນກໍ ຊ່ວງນີ້ກໍເນື່ອຍໆ ກໍປິດທ້າຍຄວາມສ້າ ຄວາມສົດຊື່ນ ໂດຍສົ້ມຕຳລາວທຸກຄົນ. ມີພໍ່ຄົວແມ່ຄົວປະຈຳທຳອາຫານໃຫ້ທຸກວັນທຸກມື້ຢູ່ແລ້ວນະ ຢູ່ທີ່ບໍລິເວນໜ້າຖ້ຳ. ຫຼັງຈາກຈົບການສຳຫຼວດກໍມາຮັບປະທານອາຫານ ກິນອາຫານ ເປັນສົ້ມຕຳໄທ ສົ້ມຕຳລາວກໍວ່າກັນໄປ. ນີ້ນະທຸກຄົນ ເຫດການຄັ້ງນີ້ກໍຫຼາຍຄົນກໍຍັງລໍຖ້າຢູ່ວ່າຈະອອກມາໄດ້ເມື່ອໃດທຸກຄົນ ກັບທີມສຳຫຼວດ ແລ້ວກະການວາງແຜນຢ່າງຮອບຄອບ ເພາະວ່າສອງຄົນທີ່ວ່າຢູ່ເລິກນີ້ຄ່ອນຂ້າງທີ່ຈະມີຄວາມສ່ຽງເຍອະມາກກັບທີມງານກູ້ໄພນະ, ກໍເລີຍວ່າມີການວາງແຜນກັນແບບໃຫ້ລະອຽດເຍອະຂຶ້ນ ຮອບຄອບເຍອະຂຶ້ນ ແລ້ວກະເອົາທຸກຄົນອອກມາຈາກດ້ານໃນ ທັງສອງຄົນນັ້ນຕ້ອງປອດໄພທີ່ສຸດທຸກຄົນ ແລ້ວກະທີມງານກູ້ໄພກໍຕ້ອງປອດໄພໝົດທຸກຄົນ ທັງຝັ່ງໄທຝັ່ງລາວ ແລ້ວກະຕ່າງຊາດທີ່ວ່າມາຊ່ວຍກັນຄັ້ງນີ້. ທຸກຄົນ ນີ້ແຫຼະກໍຄືການອັບເດດລ່າສຸດ. ຂໍໃຫ້ມີຂ່າວດີໄວໆ ດຽວວ່າພິມຈະອັບເດດໃຫ້ດູແນ່ນອນນະ. ເພາະສະນັ້ນກໍຢ່າລືມກົດຕິດຕາມລໍໄວ້ທຸກຄົນ ກົດຕິດຕາມລໍໄວ້. ຂໍໃຫ້ປາຕິຫານມີຈິງນະ, ຂໍໃຫ້ທັງສອງນັ້ນອອກມາຢ່າງປອດໄພເດີທຸກຄົນນະ. ຂອບຄຸນຫຼາຍໆເດີທຸກຄົນ.